ደለ ዲብ ሀሌኩም ቃድረት ሰላመትነ ከበቶ፣ ሓይሳም ወሓይሳት መተቅብለት እብ ወክድ ስቱድዮና እክል ሕድ ሰዓት 7 ጋብእ ሀላ። ናይ እላ ሰዓት አክባር ትግረይት እግል ቀድምኩም ቱ። ሰልፍ ለዐበይ ርእስ ለአክባር። ወራር አንበጣ እግል ዳፍዖት መዳላይ እግል ልግባእ መትፋቀዲ ቀደመ። ዝክረ 30 ሰነት መትአሳስ ዕላቀት ዲፕሎማስየት ኤሪትርያ ወኢጣልያ ፈቀደት። እት ሙዴርየት በሪቅ እግል ሐረስቶት ተእሂል ተህየበ። ርኢስ ቻይና ዲብ ቬትናም ዝያረት ሰጅል ሀላ። ልእከ ዴሽ ዐቃብ ሰላም ዲብ ማሊ ክምሰል ተመ ትሸረሐ። እት ግብለት ሱዳን ብቆት አልሀጅ ተሀንጦጥል ክምሰል ህሌት ተአመረ። እት ተፋሲሉ እግል ንትዓዴ። ወራር አንበጣ እግል ዳፍዖት ኩሎም ጀሃት ሕኩመት፣ ሸዐብ ወቅዋት ደፋዕ እብ ፈዛዐት እግል ልታብዑ ወመዳላይ ትሩድ እግል ልውደው ክምሰሉመ ሳደፋ ምን ገብእ ለትከስሳ ጀሀት ዲብ ወክዱ እግል ትትሓበር ውዛረት ሐርስ ላኬት። መክተብ ዕላቀት ዓማ ናይላ ውዛረት እስክ ኤሬና እተ ነድአ ልእከት፣ ለፋይሐ ክፋላት ግንራሪብ ደውለትና እግል አፍረዮት አንበጣ ወጂብ ሰበት ገብአ ወለል ህሌነ እቱ ወክድ፣ ወክድ ከረም ምፍጋር ጸሓይ ወግንራሪብ ሰበት ገብአ፣ ዝላማ እተ ለኢትደላ እግል ትምጻእ ሰበት ቀድር፣ እሊ ሄኒ እግል ሓለት አንበጣ ሰኒ ክምሰልቱ ወእት ለትወቀለት ደረጀት ክምሰል ለባጽሖ ተሐበረ። ዲብ ወሬሕ ኖቨምበር ወዲሰምበር ለልአስተብዴ ወራታት መራቀበት አንበጣ ባዶብ ዲብ ፋይሕ ድዋራት ቅብለት በሐር ቀያሕ፣ እት ምዴርየት አርዐተ እብ ዓመት ሐድ 17,000 ሄክታር ክምሰል ሸቀ ወእስክ እላ ለአተላሌ ክምሰል ሀላ ለሐብረ እብ ተውሳከ ተአመረት። እምበል እሊ፣ ዲብ ድወል ግዋሬ ሱዳን፣ ስዑድያ ወዐደን እት ለትፈናተ ደረጃት ለሀላ አንበጣ ባዶብ እብ ለፋይሐ ልትርኤ ሰበት ሀላ፣ እት ዐድና እግል ኢልምጻእ ሸዐብ ወቅዋት ድፋዕ መዳላዮም እግል ልውደው ውዛረት ሐርስ ተአትፋቅድ። እብ መናሰበት ዝክረ 30 ሰነት መትአሳስ ዕላቀት ዲፕሎማስየት ኤሪትርያ ወኢጣልያ ማለ 11 ዲሰምበር ናይ ምሴ ዲብ ቃዐት ሲነማ ሮማ ዕፌ ሙሲቀ ትቀደመ። ለመዓወነት መፈወድየት ርያደት ወዓዳት ወሰፋረት ኢጣልያ ዲብ ኤሪትርያ ለትነዘመ ዕፌ፣ መፈወድ ዓዳት ወርያደት ኤሪትርያ ለሰፊር ዘመደ ተክለ ለልትረከቡ ቶም፣ ውቁላም ሰብ ሰልጣት እት ኤሪትርያ ለመርከዞም ዲፕሎማሲን ክምሰልሁመ ዐዙመት ለገብአት እግሎም ጋሻ ወሙሲቂን ሓድራም ዐለው። ሰፊር ኢጣልያ ዲብ ኤሪትርያ ሚስተር ማሪዮ ማንቺኒ እተ አስመዐ ከሊመት፣ ሸዐብ ኤሪትርያ ወኢጣልያ ቆሪነ ለበ ዕላቀት ክምሰል ቦም እንደ አሸረ፣ ዝክረት 30 ሰነት መትአሳስ ዲፕሎማስየት ክልኢተን ለድወል እብ ፍንቱይ አግቡይ እግል ልትፋቀድ ለትነሰአት ምስዳር ሄኒ ተአምርተ ናዩ ክምሰል ተ ወደሐ። ለእብ ዕፌ ሙሲቀ ሲነማ ኢጣልያ ለተነዘመ እድንያይ እምር ለቡ አልሓን ለክምክም ዕፌ ፈን፣ እብ ሜርሓይ ሙሲቀት ወድ ኢጣልያ ማውሮ ማር ለትመራሕ ዐለ። እት መድረሰት ሐረስቶት ምዴርየት በሪክ ተእሂል እምበል ጨበል ለልዳሌ አክደር ዐለፍ ንዋይ እግል ሐረስቶት ተሀየበ። እተ እግል ሐድ ዋሬሕ ለአተላላ ተእሂል ምን ስስ ዐዶታት ናይላ ምዴርየት ለትፋገረው 25 ሐረስታይ ሻረከው። ዮም 12 ዲሰምበር እተ ገብአት መናሰበት መስኡል ሐርስ ናይላ ምዴርየት አሰይድ ማጆር መንግስትኣብ፣ ለተእሂል ሕደ አክደር ዐለፍ ንዋይ ሐል እግል ልርከብ ክምሰልቱ ሐበረ። እት ፈርዕ ውዛረት ሐርስ ወእርድ አቅሊም ምግብ ወኪል መድረሰት ሐረስቶት አሰይድ ተወልደብርሃን አሮን እብ ጀህቱ፣ ተእሂል እት ለትፈናተ ድዋራት ዐድና ለልትሀየብ ክም ዐለ እንደ አሸረ፣ ዲብ አቅሊም ምግብ እት አርበዕ አካን ልሸቀ ክም ሀለ አከደ። ለእግቡይ ፌሐ እርድ ወብዝሐ ማይ ለኢጠልብ እብ ፍዕል ክምሰል ረአው ለሐበረው፣ ለተእሂል ለነሰአው ሐረስቶት እብ ቀሊሉ ዲብ ቤቶም ክምሰል ለአፈርዎ እንደ አሸረው፣ እት ብዕዳት ዐዶታትመ እግል ለአተላላ አትፋቀደው። ወኪል ፈርዕ ወሐርስ ወእርድ አቅሊም ምግብ አሰይድ እስራት ሀይሌ ወሙዲር ምዴርየት በሪክ አሰይድ ተስፉ ፍስሐጼን እብ ጀህቶም፣ ለእግቡይ እብ ደረጀት ዐለም ልሸቀ እቡ ክም ሀላ እንደ ሐበረው፣ ሐረስቶት አህምየቱ እንደ ፈሀመው እብ ለትወቀለት ደረጀት እግል ልክደሞ እቱ ላከው። እት አቅሊም ምግብ እዳረት ምዴርየት አክርያ ዲብ ጅግራ ርያደት ከረም በህለት ግራስሩት ለተዓወተው ጀኒት በርናምጃት አትናያት ወዴት። ዮም 10 ኦክቶበር ለገብአት መናሰበት፣ ርኢስ ርያደት ናይላ ምዴርየት ሙደርስ መብራህቱ ዮሐንስ እተ ቀደመዩ ተቅሪር፣ እተ ሐልፈ ከረም እብ ደረጀት አቅሊም ለትነዘመ ጅግራ ሰዓ አንሳት ለልትረከበ ዲቦም 235 መተልየት እንደ ተሐረው፣ እት ጅግራ ኩረት እገር ወሰዓይ ክምሰል ሻረከው ሸርሐ። ምናት ኩረት እገር ለሻረከው ስስ ፍራቅ ናይ አንሳት ምትሐት 13 ሰነት ሳልሰይት፣ 15 ሰነት አወለይት፣ 17 ሰነት ሄኒ ካልአይት ፈግሮ ዲብ ሀለው፣ ናይ ውላድ ሄኒ ተሐት 17 ሰነት ለዕምሮም ሳልሰይት እንደ ፈግረው ጃኢዘት ክምሰል ነሰው ወደሐ። እብ ደረጀት አቅሊም ምዴርየት አክርያ አወለይት እንደ ነሰአት ክምሰል ተዐወተትመ ሐበራ። እት ጅግራ ሰዓይ ሄኒ ሐቲ መዳልየት ደሀብ፣ ክልኤ ፍደት፣ ሰለስ ነሐስ ክምሰል ነሰው እንደ ሐበራ፣ መቅሬሕ መደርሲን ወርያድይን ለልትሐመድ ክምሰልቱ አከዳ። መመቅርሐ ሸቁል አክርያ አሰይድ አብርሃም በርሄ፣ ለትረከበት ፍገሪት ሐቆለ ሐመዳ ዲብ ክሉ ወራታቶም ሰደይት እዳረት ምዴርየት ክምሰል ኢትትፈንተዮም አከዳ። እት ደንጎባ ርያድይን ወመደርቢን ሸሃደት ሐምዴ ተህየበው። መክተብ መሕበር ወጠን ሸባባት ወደረሰ ኤሪትርያ ምዴርየት አስማጥ እብ ምህነት አወለይት ራድኢት ወኮምፒተር ቴክኖሎጂ ለደርሶም ለዐለ 105 ሸባባት ዮም 3 ዲሰምበር አድሐራ። ለ46 አንሳት ለልትረከበ ዲቦም 79 ሸባባት ምስል ውዛረት ዓፍየት እብ መትዓዋን እግል ሰለስ ወሬሕ አወለይት ረድኤት ለነሰኡ ዲብ ገብኦ፣ 26 ምኖም እብ እብትዳእየት ኮምፒተር ቴክኖሎጂ ለደርሰው ቶም። መስኡላ መክተብ እተ ምዴርየት ሻብ ሓምድ ጅሜ፣ ለተእሂል አተላላ ናይላ እብ ክሉ ለትበና ሻብ እግል አፍረዮት ገብእ ለዐለ ጅህድ ክምሰልቱ እንደ አሸረ፣ እት ሙስተቅበልመ ክምሰል ለአተላላ አከዳ። ለእብ አወላይ ረድኢት ለደርሰው እት መድረሰት ዳክልየት አስማጥ ወእዳረት ደዋይሕ ናይላ ምዴርየት ዲብ በርናምጃት አከዶት ዓፍየት እግል ልሽቀው ክምሰልቱ ለሐብሬ እብ ተውሳክ ተሐብር። እት አቅሊም ግብለት በሐር ቀያሕ መሻረከት አንሳት ዲብ ምግበይት ወካልአይት ደረጀት ክምሰል መጣወረት እሊ ህኒ ፍገሪት ናይላ ገብአ ተዕቢኣት ክምሰልቱ ሸረሐ። መስኡል ተዕሊም ናይላ አቅሊም ሙደርስ ሐጎስ አድሐና እተ ቀደመዩ ተቅሪር፣ ሰነት ድራሰት 2022 2023 መሻረከት ደረሰ ዲብ ምግበይት ደረጀት 26.5 ምን ምእት ወእት ካልአይት ደረጀት ህኒ 26.1 ምን ምእት ክምሰል በጽሐት እንደ አሸረ፣ እሊ ለልአትናይት ልግበእማ ዲኮን፣ ምስላ ዲብ እብትዳእየት ወራውዳት ለሀላ ዕልብ ሰበት ኢልትመጣወር ዝያድ ጅህድ ክምሰል ለአትሐዘ ወደሐ። እት ደንጎበ ህኒ ደረሳ ዲብ ፊራሮ ዐማር ደረሳት ግንራሪብ በሐር ለሸቀወ ወራታት እንደ ሐመዳ፣ መቅደረት ሙደርሲን እግል ትትወቀል ለትነዘመ ተእሂል እግል ለአተላላ አትፋቀዳ። ሓክምላ አቅሊም ሰፊር መሐመድ ስዒድ መንታይ እተ ቀደመያ ከሊመት፣ ተዕሊም አሳስ ተቅይር ወተጠውር ሰበት ገብአ፣ ዲብ ሸቁል ለሳድፎ መታክል ወመሻክል እብ ጅህድ ሕበር እግል ልርሀው መምሬሕ ወመቅሬሕ ዐቢ ዶር ክምሰል ቡ አከዳ። እት አቅሊም ግብለት በሐር ቀያሕ፣ 23 ረውዳት፣ ሐምስ ናይ እብትዳእየት፣ 15 ናይ ምግበይት ወአርበዕ ሄኒ ካልአይት ደረጀት አብያት መዳርስ ሀለያ። እት ምዴርየት ገሉጅ ዲብ አንሳት መደረት ዐቅል ወዓፍየት ለለአመጽእ ለመድ እግል ሸነኮት ለሀደፉ ህድግ ገብአ። መስኡላት ለመሕበር ወጠን አዋልድ አንሳት ኤሪትርያ እተ ምዴርየት አሰይደ መአዛ ገይቶም እተ ሀበቶ ሸሬሕ፣ እብ ሰበት ዴራይ ለመድ አንሳት ምን ተዕሊም እት ልትሐረማ ክምሰል ዐለያ እንደ አሸረት ዶር ወፈሀም መጅተማዕ ክምሰል ጠልብ ወደሐት። እት ደዋይ ማሕከላይ፣ መንጉላ ወዐሼጋ ለሳደፈ አንሳት እስክ ውቅል ደረጀት እግል ኢልብጽሐ መታክል ምስዳር ክምሰል ነሰቱቱ እንደ አሸረት፣ ኩሉ አንሳት ለደርር ለመድ እት መሕበራይ እቅትሳድ ምጅተማዕ ሰበት ልትወሰክ እግል ከርዐቱ፣ ኩለን መአሰሳት ሕኩመት ወምጅተማዕ ዶረን እግል ለአግድየ ላኬት። መሽተርከት እብ ጀህቶም፣ እት ረዪም ደዋይሕ ለሀላ ተዕቢያት እግል ልደቀብ፣ እተ ሸቁል ለልትረከቦ ምስዳር እግል ትትነሰእ እቶም፣ ክምሰሉመ እት ረዪም ደዋይሕ ተዕቢያት ለወዱ ጀሃት እግል ልትፈረሮ ለልብል ረአይ ወብዕድ ቀድመው። አኮላ መትዐደይት አክባር ካርጅ። ርኢስ ቻይና ጂንፒንግ ዲብ ቬትናም ናይ ክልኤ አምዕል ዝያረት ረስምየት እግል ልውዴ ዮም 12 ዲሰምበር መዲነት ሃኖይ ክምሰል አተ ተአመረ። ለርኢስ ዝያረቱ 15 ሰነት እት ኩርምት ለዐለት መዓወነት ወመስነዮት ክልኢተን ለድወል እግል ተአቅብል እትፋቅየት ክምሰል ፈረመያ ሰእየት ህሌት። ርኢስ ፒንግ መዲነት ሆናይ ክም አተ እተ ሀበዩ ሸርሕ፣ ዕላቀት ክልኢተን ለደውለት ዲብ ለትወቀለት ደረጀት እግል ትብጸሕ እብ ጀህት ደውለቱ ለሀለ መዳላይ አከዳ። ቻይና ምስል ቬትናም ወድዮ ለዐለት መትባዳል ተጃረት ሐድ 25 ምን ምእት ምና ቻይና ምስል ድወል ግብለት ምፍጋር ጸሓይ ኤስያ ትወድዮ ለዐለት ክምሰል ገልብብ ተቃሪር ለሐብሮ። ቻይና ለዐቤት ተጃረት ሽርከት ቬትናም ክምሰልተ ለአሸረው ተቃሪር፣ እተ ሐልፈ ወሬሕ ኖቨምበር ናይ ሐድ 22.6 ቢልዮን ዶላር፣ እተ ሐልፈው 11 ወሬሕ ሄኒ ናይ ዝያድ 202 ቢልዮን ዶላር መትባዳል ተጃረት ክምሰል ወደያ ልትአመር። ዝያረት ርኢስ ቻይና፣ አሜሪካ ተዕቢያት ዕላቀት ተጃረት ቻይና ምስል ድወል ግብለታይ ምፍጋር ጸሓይ ኤስያ እግል ሀመሾት ወድዮ ለዐለት ወራታት ዲብ ጋብሆት ዐቢ ዶር ክምሰል በ ልሸራሕ። ልእከት ዴሽ ዐቃብ ሰላም መነዘመት መጅልስ ቅራን ዲብ ማሊ፣ ማሌ 11 ዲሰምበር ተመት። ለቅወት እግላ ዲብ ሰነት 2013 ወድዮ ለዐለት ዐመልያት ዕስክርየት እብ ቀራር ሕኩመት ማሊ እግል ተአትካርሞ ክምሰል ጀበረት ተቃሪር አፍሀመው። መነዘመት መጅልስ ቅራን እትሊ ናይ 10 ሰነት ልእከታ ዲብ ማሊ ዝያድ 15 እልፍ አንፋር ዴሽ ክምሰል አትፈረረት፣ 180 ምኖም ክምሰል ቀተለው ለተቃሪር እብ ተውሳክ ሐበራ። ለዴሽ ለዐላ ዲቡ መዐሳክር እብ ክል ወክድ ሕኩመት ማሊ ልሰለም ክምሰል ሀላ ልትሐበር ሀላ። ሓለት አምን ደውለቱ እግል ራቅብ መቅደረት ክምሰል ቡ ለሸርሐ ዴሽ ማሊ፣ ለዐቃብ ሰላም እግል ልፍገር ክምሰል አስተብዳ፣ ተዐዳ፣ እት ረአስ እርሃብ ለወድዮ ዐመልያት ክምሰል ለአፋይሖ ልትሸረሕ ሀላ። ሀለዮት ዴሽ ዐቃብ ሰላም ዲብ ረአስ እርሃብ ወድዮ ለዐላ ንዳል ለዐንቅፎ ክምሰል ዐላቱ ዴሽ ሕኩመት ማሊ ለሸሬሕ። ለቅወት ካርጅ ዲብ ማሊ ሌጠ እንዴ ኢትገብእ፣ ዲብ ብዕዳት ድወል መንጠቀት ምፍጋር ጸሓይ አፍሪቃመ እግደ መሻክል አምን ወዕስክርየት ጋብእ ክምሰል ጸንሐ ናይ ቅሩብ መተቅብለት ለሐብሮ። እት ጅምሁርየት ግብለት ሱዳን እብ ሰበት ጠቢዐት ወመሻክል አምን ዝያድ 7 ቢልዮን አንፋር አረይ ሕደ ነብራ ወአሳስያይ ጠለባት ጋብአም ክምሰል ህለው መነዘመት መጅልስ ቅራን ሐበረት። እተ ደውለት ድቁብ ዘለይም ለሳደፈዩ መሻክል ክምሰሉመ እብ ፈርሀት አምን እተይ ሐርስ ክምሰል ናቅሰ እንደ አሸረት እብ ሰበቱ፣ እስክ 2023 ዝያድ ሰር ምን እስክ 2024 ዝያድ ሰር ምን ሸዐብላ ደውለት ብቆት አልሀጅ ታንጦጥል እቱ ክምሰል ህሌት ተአመረ። ዝያድ 1.6 ሚልዮን እጀኒት ሄኒ እብ ሰበት ሕዴ ነብረ፣ አረይ ዓፍየት ወሞት ጋብአም ክምሰል ህለው መነዘመት መጅልስ ቅራን እብ ተውሳክ ሐበረት። እት ግዋሬሃ ላታ ደውለት ሱዳን ክሉቅ ለህላ ደግሽ እግለ ሓለት ዝያድ ከይልማ ክምሰል ሀላ ምን ቅሩብ ለደሉ ጀሃት ለሐብሮ። ሐይሳም መተቅብለት አክባር እንደ አትመምኮ ቀደም እሳርሕ ምንኩም፣ አግደ አርእስ አክባር እብ ድግማን። ወራር አንበጣ እግል ዳፍዖት መዳላይ እግል ልግባእ ክምሰል ወጅብ መትፋቀዲ ቀደማ። ዝክረ 30 ሰነት መትአሳስ ዕላቀት ዲፕሎማስየት ኤሪትርያ ወኢጣልያ ፈቀደት። እት ምዴርየት በሪክ እግል ሐረስቶት ተእሂል ተሀየባ። ርኢስ ቻይና ዲብ ቬትናም ዝያረት ሽቁል ሰጅል ሀላ። ልእከት ዴሽ ዐቃብ ሰላም እት ማሊ ክምሰል ተመት ሸረሐ። እት ግብለት ሱዳን ብቆት አልሀጅ ታንጦጥል ክምሰል ህሌት ተአመረ። እግል ዮም ምሴት ዱሉይ ለዐለ አክባር ትግረይት እትላ ታምም።